ལེན་ཏེ་རེ་ཌིའོ་ལེ་ཨིན། གལ་ཏེ་ཉེ་ཞ་རང་དུས་ཀྱི་སྒྲོལ་མ་ནེ་གནས་ཚུལ་གུན་སན་ན་མཛད། ལ་དྭགས་རང་སྐྱོང་ཚོགས་པའི་ཇེ་ནེ་རལ་ཀའུན་སིལ་ལི་2021་ཀེ་པེགས་བ་ཇེཊ་ཏེ་ཉོ་མའི་ནང་ང་བསྐྱར་ཞིབ་ཚོགས་པའི་ཞག་གཉིས་པའི་ཞག་ག་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་གཞིའི་ལས་ཁུངས་སོ་སོའི་ལས་སེལ་གུན་ནི་བསྐྱར་ཞིབ་མཛད་དེ་ནོག། 2021་ཅ་ད་ཊྲེག་གི་རེ་ཇིས་ཊྲེ་ཤན་དེ་རིང་ནང་འགོ་ཟུགས་སོང་སྟེ་ནོག། ལ་དྭགས་དབུས་གཞུང་མངའ་སྡེའི་སྐོར་གཡེང་སའི་ངེས་སྟོན་པ་ཀུན་གཟིགས་གཙང་མས་ཨི་བའི་འགོ་ཟུགས་རྟེན་འབྲེལ་མཛད་དེ་ནོག། ཁེ་ལོ་ཨིན་ཌི་ཡའི་ནང་ལོགས་ཀ་རྫོང་ཁག་སོ་སོའི་ནང་ང་ཨའིས་ཧོ་ཀི་འགྲན་བསྡུར་འགྲུལ་ལིན་ཅིག་བཏང་ངེ་ནོག། གསན་མཁན་ལྷན་རྒྱས། ཀོ་ཝིཌ་19་ནད་ཡམས་མེད་མཁན་ཅོ་ཅེས་དང་ནད་ཡམས་སི་འགོག་ཐབས་སི་ཕི་ཡ་ལས་སེལ་གུན་ཆད་མེད་ལ་ཧྲུལ་ལིན་ཅིག་བཏང་ངེ་ནོག། ང་དང་གུན་ཡང་ཀོ་ཝིཌ་19་ནད་ཡམས་སི་ཐག་རིང་འདུག་ཅེས་ལ་ལག་པ་གཙང་མ་བོར་ཅེས་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་ཁ་རས་སྐབས་སེ་འདུག་ཅེས་སི་ཐབས་ལམ་ལ་མོ་གསུམ་ལག་ལེན་ནི་ནང་ཁྱོང་ཨིན། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། 2020-21་ཀེ་པེགས་བ་ཇེཊ་ཏེ་ཀ་ཇེ་ནེ་རལ་ཀའུན་སིལ་ལི་བསྐྱར་ཞིབ་ཚོགས་པ་ཉོ་མའི་ནང་ང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་གཞིའི་དབུ་བཞུགས་སི་ནང་དེ་རིང་ཞག་གཉིས་པའི་ཞག་ག་ཚོགས་ཏེ་ལས་ཁུངས་སོ་སོའི་ལས་སྒྲུབ་མཁན་2021་གི་སྤ་སྤེ་བ་ཇེཊ་ཏེ་ནང་ང་འཕྲུལ་འཁོར་ཅ་ལག་གསར་བཞེངས་དག་ས་ལས་འགྲུལ་ལིན་ཡོད་མཁན་དང་ལས་རྩོམ་མི་ཀ་དག་སའི་གནས་ལུགས་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དོག། ཁོང་ངི་ཀ་ལས་ཁུངས་གུན་ནི་ལ་ག་ལས་ཊེན་ཌ་རིང་ངི་ཚད་དེ་ཀ་ལེབས་ཏེ་ཡོད་མཁན་གུན་ནི་ཊེན་ཌ་རིང་ངི་ཚད་དེ་ཐོག་ཨང་བསྐྱར་ཞིབ་མཛད་དེ་ནོག། ཇེ་ནེ་རལ་ཀའུན་སིལ་ཚོགས་པའི་རིང་ལ་འཛིན་སྐྱོང་ངི་ལས་ཁུངས་སོ་སོའི་དཔོན་པོ་གུན་ལ་ཤུགས་ཀྱིས་ལས་གུན་དུས་སི་ཀ་སྒྲུབ་བཅུག་ཅེས་དང་ཕན་ཌ་མང་ང་སྐྱག་ཅེས་སི་ཀ་ཤེད་སལ་ཏོག། ཇེ་ནེ་རལ་ཀའུན་སིལ་ལི་ཚོགས་པའི་ནང་ང་ཉོ་མ་སྐོར་ཚོགས་དང་ཁྱུང་རྒྱམ་ས་གནས་སི་སྤྱི་འཐུས་གུན་ཉོ་མའི་ཨེས་ཌི་ཨེམ་དང་ལས་ཁུངས་སོ་སོའི་དཔོན་པོ་གུན་ཐུས་ཏེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ནང་བློན་ཨ་མིད་ཤཱ་དང་མཉམ་པོ་ལྡི་ལི་ནང་ང་ཐུག་སྟེ་ལ་དྭགས་དབུས་གཞུང་མངའ་སྡེའི་དོན་རྩ་ཁག་ཅན་སྒྲིག་པོ་ར་མཛད་དོག། འི་འཕྲོ་ལ་དྭགས་རང་སྐྱོང་ཚོགས་པ་མང་ང་དབང་ཆ་དང་ལྡན་མཁན་རྒྱུ་ནོར་ས་ཀྱད་ལས་སྣ་ཁོར་ཡུག་ངོ་རྟགས་སི་ཀ་རྩ་ཁྲིམས་སི་སྲུང་སྐྱོབ་མཛད་ཐུབ་ཅེས་ལ་དབང་ཆ་མང་ང་སལ་ཅེས། ལ་དྭགས་སི་བ་ཇེཊ་དམིགས་བསལ་ལི་རང་སྐྱོང་ཚོགས་པའི་བ་ཇེཊ་ནོན་ལེབ་སི་བལ་མཛད་ཅེས། རྫོང་མང་ང་མཛད་ཅེས། གོ་གནས་སྟོང་པ་16500་སྐང་ཅེས་ཐད་དེ་འདོད་དོན་སྣ་ཚོགས་ཤིག་མཛད་དེ་ནོག། 2021་ཅ་ད་ཊྲེག་གི་རེ་ཇིས་ཊྲེ་ཤན་ཅོ་ཅེས་དེ་རིང་ནང་འགོ་ཟུགས་སོང་སྟེ་ནོག། འི་བའི་འགོ་ཟུགས་རྟེན་འབྲེལ་ལ་དྭགས་དབུས་གཞུང་མངའ་སྡེའི་སྐོར་གཡེང་སའི་སྐོར་རི་ངེས་སྟོན་པ་ཀུན་གཟིགས་གཙང་མས་མཛད་དེ་ནོག། འི་དུས་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་དང་ཨོལ་ལ་དྭགས་ཊུར་ཨེ་སོ་སི་ཨེ་ཤན་ནི་ཁྲི་པ་ཚེ་བརྟན་དབང་ཕྱུག་གུན་ནང་བཞུགས་ཏེ་འདུག་པིན་ཞུ་དུག། འི་དུས་གསར་སྤེལ་པ་གུན་དང་མཉམ་པོ་ཞལ་ཏ་སལ་ལིན་ཅིག་རྫོང་དཔོན་གཞོན་པས་ད་ལོ་ཀོ་ཝིཌ་19་ནད་ཡམས་མི་བཞག་སྟེ་SOP་ལག་ལེན་ནི་ནང་ཁྱོང་ཅིག་སྐོར་གཡེང་པ་ལ་པ་རོགས་བྱེད་པ་ཐད་དེ་གྲངས་ཀ་ཉུང་ནི་ནང་མ་ནེ་ཆ་ཅེས་སི་སྣང་བ་མེད་པ་ཨིན་ནོག་མོལ་ཏོག། སྐུ་ཞབས་ཀུན་གཟིགས་གཙང་མས་སྐོར་གཡེང་ལས་ཁུངས་སི་འི་ཐོག་ག་གྲ་སྒྲིག་དང་ལས་སེལ་གུན་ནི་སྐོར་ལ་ཞིབ་གསལ་ཆ་ད་མཛད་དོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་འཛིན་སྐྱོང་གུ་ལམ་མེ་དི་དང་པ་ན་མིག་ས་གནས་སི་སྤྱི་འཐུས་ཚེ་རིང་བསམ་གྲུབ་གུན་ནི་དེ་རིང་སྐོར་གཡེང་ལས་ཁུངས་སི་ངེས་སྟོན་པ་གཞོན་པ་འཇིགས་མེད་རྣམ་རྒྱལ་དང་མཉམ་པོ་ཚོགས་པ་གཅིག་པོ་ད་མཛད་དེ་གླེ་རྫོང་ངི་ནང་ཧོམ་སི་ཊེ་འཆར་གཞི་ཕི་ཡ་ཕོམ་སྐང་ཅེས་སི་ཚེས་གྲངས་སྐྱེད་ཅེས་དང་སྐོར་གཡེང་ལས་ཁག་ག་ཨིན་སེན་ཊིབ་འཆར་གཞི་གུན་ནི་ཐོག་ག་གསུང་གྲོས་མཛད་དོག། རྟིང་ནེ་འི་དོན་རྩའི་ཀ་སྡེ་དཔོན་གཞོན་པས་སྡེ་དཔོན་སྐོར་གཡེང་སི་སྐོར་རི་ཀ་མི་ཤི་ནར་སེ་ཀེ་ཊི་རི་དང་སྐོར་གཡེང་སི་སྐོར་རི་ངེས་སྟོན་པ་ཀུན་གཟིགས་བཟང་མོ་གུན་དང་མཉམ་པོ་རྒྱང་ལམ་བརྒྱུད་དེ་ཞལ་ཏ་སལ་ཏེ་ནོག། ཡང་ཀ་མི་ཤི་ནར་སེ་ཀེ་ཊི་རི་ཊུ་རི་ཛམ་ཨིན་སེན་ཊིབ་སི་ཀིམ་དང་ཧོམ་སི་ཊེ་འཆར་གཞི་གུན་ནི་ཕི་ཡ་ཚིར་ཀ་ལ་མོ་དང་ཧོམ་སི་ཊེ་འཆར་གཞི་ཕི་ཡ་སྙན་ཞུ་ཕུལ་ཅེས་ལ་ལྷུན་ཆགས་ཅིག་སྐྱེད་ཅེས་སི་བློ་ཁེལ་སལ་ཁན་ནི་སྐོར་གུན་སྡེ་དཔོན་གཞོན་པས་ཤད་ད་མཛད་དོག། ཤིང་ཏོག་བད་ཀེད་ལས་ཁུངས་སི་ཕྱོགས་ནེ་ཤ་ཤུ་ཀུ་ལི་ནང་མི་མང་ཞིང་བད་པ་གུན་ལ་ཧ་གོ་སལ་ཅེས་སི་སྒྲིག་རིམ་ཅིག་གྲ་སྒྲིག་མཛད་དེ་ནོག། འི་སྒྲིག་རིམ་མི་ནང་ང་མངའ་སྡེ་དབུ་སྐྱོང་ནའིབ་སར་པঞ্ಚ་མངའ་སྡེ་འཐུས་མི་དང་མི་མང་རིགས་ཀྱི་ཁག་ལེན་ཏེ་ནོག། འི་དུས་ཤིང་ཏོག་བད་ཀེད་ལས་ཁུངས་སི་ཌེ་ཝེ་ལོབ་མེནཊ་ཨོ་ཕི་སར་མ་ཧམད་ཨ་ལི་དང་གཞན་ལས་བྱེད་པ་གུན་ནི་ལས་ཁུངས་སི་འཆར་གཞི་གུན་དང་དམིགས་བསལ་ལི་བྱང་ཐང་ཡུལ་ལྗོངས་སི་ནང་གྲིན་ཧའུས་བརྒྱུད་དེ་ཕན་ཐོགས་ལེན་ཅེས་ཀ་ཤེད་སལ་ཏོག། འི་སང་སྔོན་ལ་བུད་ཁན་ནི་ཞག་གུན་ནི་རིང་ལ་ཀྲང་ཙེ་ཆུ་ཤུལ་དང་ཁེ་ར་པུ་ལུ་གུན་ནི་ནང་ཨིན་ན་ཙོགས་སེ་ཧ་གོ་སལ་ཅེས་སི་སྒྲིག་རིམ་རིགས་གྲ་སྒྲིག་མཛད་དེ་ནོག། PWD་ལས་ཁུངས་སི་ཕྱོགས་ནེ་མུར་སེ་ཝར་ཌི་ནང་ང་ཡོད་ཁན་ནི་རྒྱ་ལམ་གུན་ནི་ཀ་ཞིག་གསོ་སི་ལས་སྲོལ་ལིན་ཅིག་བཏང་ངེ་ནོག། ཝར་ཌི་མེམ་བར་རིན་ཆེན་སྒྲོལ་དཀར་རི་ཕྱོགས་ནེ་སྤེལ་ཁན་གསར་སྤེལ་ཡི་གེ་ནང་བཞིན་མུར་སེ་ཨ་བེགས་ཀོ་ལོ་ནི་འདམ་བུ་ཅན་སྐྱིད་ཅན་གླིང་དང་ཧི་རོ་ཀོ་ལོ་ནི་གུན་ནི་རྒྱ་ལམ་མི་མཐའ་མ་པེ་མ་རྡོ་ཤིང་སོགས་བོར་ཏེ་ཡོད་ཁན་གུན་ཞག་མ་ལྔའི་ནང་ལོགས་ཀ་འཐེན་དགོས་ཞུ་དུག། ཏེ་མན་ན་ཇན་ཝ་རི་ཚེས་13་ནེ་སྟིང་ནེ་མུ་ནི་སི་པལ་ཀ་མི་ཊི་འི་ཅ་ལག་གུན་ཉ་ར་ཅོ་ཅེས་ཨིན་ནོག་ཞུ་དུག། ཨེགས་སར་ཝིས་མེན་ལིག་ལ་དྭགས་སྐའུ་ཊི་དེ་རིང་གསར་སྤེལ་ཚོགས་པ་ཞིག་བོད་ད་མཛད་དེ་དམག་མི་ཟུར་པ་གུན་ནི་དང་འབྲེལ་ཏེ་དོན་ས་གུན་ནི་སྐོར་ལ་ཤད་ད་མཛད་ཏོག། ཨི་ཁྲོ་བཱས་ཆེན་མོ་གུན་ནི་ཝེ་ཊེཇ་སྐྱེད་ཅེས་ Volunteer Ex-Servicemen for Home Stay, National Skill Development Centre དང་མཉམ་པོ་རེ་ཇིས་ཊྲེ་ཤན་མཛད་ཅེས། ཨེགས་སར་ཝིས་མེན་ལིག་ཇམ་མུའི་ཕྱོགས་ཏེ་ས་ཀྱད་དང་ཅེས་སི་དོན་ས་གུན་ནི་ཀ་མོལ་ལེན་ཅིག། ཨི་དོན་ས་གུན་ནི་ཀ་ཁོང་གུན་ནི་སྔོན་ལ་འབྲེལ་ཡོད་གུན་དང་མཉམ་པོ་ཞལ་ཏ་ཕིངས་ཏེ་ཨིན་ཁན་གུན་ནི་སྐོར་ལ་ཤད་ད་མཛད་ཏོག། ཨིན་ན་སུལ་གུན་ངེ་ཞུ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལེན་ཅིག་དང་ཨིན། ལ་དྭགས་དབུས་གཞུང་མངའ་སྡེའི་ཁམས་སྡེ་ལས་ཁུངས་སི་ཕྱོགས་ནེ་སྤེལ་ཁན་གསར་སྤེལ་ཡི་གེ་ནང་བཞིན་དང་ཁམས་སྡེ་ལས་ཁུངས་ལ་པོ་ཟི་ཊིབ་རི་པོར་ཅིག་འཕྲོད་དེ་ནོག། སྔོན་ནེ་ཟླ་ཁ་ཅིག་ནེ་ཕར་ལ་ཆད་མེད་ལ་ཀོ་བིད་ནད་པའི་གྲངས་ཀ་མང་པོ་ཡོངས་ཏེ་ཨིན་པིན། ཡང་དང་པོ་ཟི་ཊིབ་རི་པོར་ཉུང་ཤོས་རི་པོར་ཅིག་དུས་མང་པོ་ཞིག་གི་སྟིང་ནེ་ཡོངས་ཏེ་ནོག། ཕྱོགས་གཞན་ཅིག་ནེ་དང་ཀོ་བིད་ནད་པ་13་རྒྱལ་ཏེ་ཕུད་དེ་ནོག། ཨི་ནང་ནེ་11་ལེ་ནེ་དང་གཉིས་ཀར་གིལ་ནེ་ནོག། ཡང་ཨི་བོ་དང་མཉམ་པོ་ལ་དྭགས་སི་ནང་ཀོ་བིད་ཨེག་ཊིབ་ཀེས་203་ཡོད་དེ་ནོག། ཨི་ནང་ནེ་197་ལེ་ནེ་དང་དྲུག་ཀར་གིལ་ནེ་ནོག། ཀོ་བིད་ནད་པ་རྒྱལ་ཅེས་སི་ཚད་ལ་དྭགས་སི་ནང་97%། ཀར་གིལ་ནི་ནང་98%། ཡང་ལེ་ནང་96%གི་ཀ་ཡོད་དེ་ནོག། ཨིན་ན་གསར་སྤེལ་ཡི་གེ་ནང་བཞིན་དང་ལེ་གནམ་གྲུ་ཐང་ཀ་བེས་པ་890་དང་ཁལ་རྩེ་ཅེག་པོསྚ་ཀ་མི་ཟླ་146་ག་སི་ཀི་རི་ནིང་ཅོས་ཏེ་ནོག། ཁེ་ལོ་ཨིན་ཌི་ཡའི་འཆར་གཞིའི་ནང་ལོགས་ཀ་ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམ་ཨའིས་ཧོ་ཀི་ཅེམ་པིན་ཤིབ་པའི་ནང་ང་རྫོང་ཁག་གི་ལྡན་ནི་ཀ་འགྲན་བསྡུར་གུན་འགྲུལ་ལེན་ཅིག་བཏང་ནོག། ལེ་རྫོང་ཁག་གི་ནང་ང་བུ་ཚ་གུན་ནི་ཁག་གི་ནང་ང་སྐ་ར་ཊིམ་དང་ལ་དྭགས་ཨའིས་ཧོ་ཀི་ཀླབ་བི་བར་ལ་རྩེས་ཏེ་ལ་དྭགས་ཧོ་ཀི་ཀླབ་བི་རྒྱལ་ཁ་ལེན་ཏེ་ནོག། བུ་མོ་གུན་ནི་ཁག་གི་ནང་ང་ལ་དྭགས་ཕིལ་ཀོས་དང་ITBP ཊིམ་མི་བར་ལ་རྩེས་ཏེ་ལེ་ཕེལ་ཀོ་སི་གོལ་2་ནེ་རྒྱལ་ཁ་ལེན་ཏེ་ནོག། ཁལ་རྩེ་རྫོང་ཁག་གི་ནང་བུ་ཚ་གུན་ནི་ཁག་གི་ནང་འགྲན་བསྡུར་དང་པོ་དོམ་མཁར་ཊིམ་དང་ཀན་ཇི་ཊིམ་མི་བར་ལ་རྩེས་ཏེ་དོམ་མཁར་ཊིམ་མི་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གཉིས་པ་ཧེ་མི་ཤུག་པ་ཅན་དང་ཀན་ཇི་ཊིམ་མི་བར་ལ་རྩེས་ཏེ་ཀན་ཇི་ཊིམ་མི་གོལ་2་ནེ་རྒྱལ་ཁ་ལེན་ཏེ་ནོག། ཡང་བུ་མོ་གུན་ནི་ཁག་གི་ནང་དོམ་མཁར་ཊིམ་དང་ཀན་ཇི་ཊིམ་མི་བར་ལ་རྩེས་ཏེ་དོམ་མཁར་ཊིམ་མི་གོལ་7་ནེ་རྒྱལ་ཁ་ལེན་ཏེ་ནོག། ལ་དྭགས་སི་ནང་ཁེ་ལོ་ཨིན་ཌི་ཡའི་འཆར་གཞིའི་ནང་ལོགས་ཀ་ཨའིས་ཧོ་ཀི་འགྲན་བསྡུར་འགྲུལ་ལིན་ཡོད་ཁན་དང་ད་ཕངས་སི་འགྲན་བསྡུར་ཆ་ཅེས་ཅན་ནི་སྐོར་ལ་རྫོང་ཁྱོག་ཐོང་གུན་ནི་ཕན་བདེ་དང་རྩལ་ལེན་ལས་ཁུངས་སི་དཔོན་པོ་སྐུ་ཞབས་བཀྲ་ཤིས་ཨི་ཟུག་མོལ་ལ་མཛད། ཏེ་ནེ་ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམས་ཞུས་ཏེ་ཏེ་ནེ་ད་ལོ་ང་ཞའི་ཐེངས་གཉིས་པ་ཡང་མི་ནིས་ཊྲི་རི་པོ་པོ་ཟལ་ཅིག་སྐྱལ་པིན་ལེ། ན་ནིང་ཨའིས་ཧོ་ཀི་ཅིག་པོ་མ་མེད་པིན། ཏེ་ནེ་ད་ལོ་ཨའིས་ཧོ་ཀི་ནང་ཨར་ཅི་རི་ཡང་ཡོད་ལེ། ཨའིས་ཧོ་ཀི་བོ་བོ་ལོག་ཚང་མའི་ཀ་འགྲུལ་ལིན་ཡོད་དེ་ནོག་ལེ། ཀ་ཟུག་ཁེ་ཏེ་ནང་ད་ལ་དྭགས་གང་པོ་ལ་དྭགས་UT ནང་ང་ཏེ་ནེ་ཌིས་ཊྲིག་གཉིས་ལེ་ནང་ཀར་གིལ་ལེ་ཌིས་ཊྲིག་ནང་ནེ་བོ་ལོག་བདུན་ནི་ནང་ང་ཨའིས་ཧོ་ཀི་འགྲུལ་ཅེ་ནོག་ལེ། ཏེ་ནེ་ཀར་གིལ་ཌིས་ཊྲིག་ནང་ང་བོ་ལོག་བཞི་ནང་ང་ཨའིས་ཧོ་ཀི་འགྲུལ་ཅེ་ནོག། ཏེ་ནེ་ཏེ་ན་བོ་ལོག་ཚང་མའི་ཀ་ནེ་ཀྲག་ཁན་ཚང་མ་ཌིས་ཊྲིག་ལེ་ཝལ་རྩེ་ཅེ་ནོག་ལེ། ཏེ་ནེ་ཏེ་ཌིས་ཊྲིག་ཀ་ནེ་ལེ་ནང་ཀར་གིལ་ལི་ཏེ་ནེ་ཝི་ནར་གཉིས་ཀོ་UT ལ་དྭགས་ཀ་ཁེ་ཏེ་ན་ལེ་ཀ་རྩེ་ཅེ་ནོག། ཨ་ན་ཇན་ཝ་རི་མཇུག་ཅིག་ཙོགས་ཤིག་ན་རྩེ་ཅེས་སི་ང་ཞའི་བརྩོན་འགྲུས་ཅོ་ཅུག། ད་ཇན་ཝ་རི་མཇུག་ཅིག་ཡ་ཏེ་ནེ་ང་དང་ངི་སེན་ཊར་ནེ་སི་པོར་ཊི་མི་ནིས་ཊར་ཀི་རན་རི་ཇི་ཇུ་ཡང་སྐྱོད་ཅེ་ལེ། ཁེ་ལོ་ཨིན་ཌི་ཡའི་འཆར་གཞིའི་ནང་ལོགས་ཀ་རྒྱ་སྒམ་ཡུལ་ལི་ནང་ང་Youth Association of རྒྱ་མི་རུའི་གྲ་སྒྲིག་གི་ཀ་ཨའིས་ཧོ་ཀི་འགྲན་བསྡུར་སོང་སྟེ་ནོག། ཨི་ནང་ང་རྒྱ་དང་ཤ་ར་སྒམ་ཡུལ་ལི་བུ་མོ་ཊིམ་གཉིས་དང་བུ་ཚ་ཊིམ་གསུམ་མི་ཁག་ལེན་ཏེ་ནོག། རྟིང་མཇུག་གི་འགྲན་བསྡུར་རི་སྐབས་སི་ཨི་གུ་ས་གནས་སི་སྤྱི་འཐུས་བསོད་ནམས་ཐར་རྡོ། སག་ཏི་ས་གནས་སི་སྤྱི་འཐུས་རིག་འཛིན་ཚེ་རིང་། ཁ་རུ་རྫོང་ཁག་གི་ལྡན་ནེ་ངས་ཏེ་འཐུས་མི་གུན་རྒྱ་མི་རུའི་གོ་བ་གུན་ཐུས་ཏེ་ནོག། ཡང་འགྲན་བསྡུར་རི་སྟིང་ནེ་འགོ་སྐྱོང་གུན་ནི་ཁ་རུ་རྫོང་ཁག་གི་ནང་ཨའིས་ཧོ་ཀི་རིང་གི་ཕི་ཡ་ཚང་མ་ལོགས་ཏེ་ཕྱག་ལས་མཛད་ཅེས་སི་ཐུགས་ཐག་མཛད་དེ་ནོག། བྷ་ར་ཏི་ཡ་ཇ་ན་ཏ་པར་ཊི་ཡུ་ཝ་མོར་ཅ་སི་ཊེཊ་པྲེ་སི་ཌེནཊ་ཌོག་ཊར་སྐལ་བཟང་རྡོ་རྗེ་དབུ་བཞུགས་སི་ནང་ང་ཨེག་ཟི་ཀིའུ་ཊིབ་འཐུས་མི་གུན་ནི་ཚོགས་པ་ཞིག་ཚོགས་ཏེ་ཨེ་པེགས་བོ་ཌི་ལ་དྭགས་སི་MP དང་སི་ཊེཊ་པྲེ་སི་ཌེནཊ་འཇམ་དབྱངས་ཚེ་རིང་རྣམ་རྒྱལ། སྡེ་དཔོན་ཨེ་ཌྭོ་ཀེཊ་བཀྲ་ཤིས་རྒྱལ་མཚན་གུན་ནི་ལ་དྭགས་སི་སྲུང་སྐྱོབ་བི་ཐོག་ག་འབད་བརྩོན་མཛད་ཅེས་དང་སྲིད་བློན་ན་རེན་དར་མོ་དི་དང་ནང་བློན་ཨ་མིད་ཤ་གུན་ནི་ལ་དྭགས་སི་མི་མང་སི་འདོད་དོན་ལ་ལམ་སྟོན་བཟང་པོ་མཛད་ཅེས་པ་ཐུགས་རྗེ་ཆེ་ཞུས་ཏོག། ཡང་ནང་བློན་གཞོན་པ་ཇི་ཀྲིཤ་ན་རེ་ཌི་དབུ་བཞུགས་སི་ནང་ཀ་མི་ཊིའི་ཕྱག་ལས་གུན་ནི་ཀ་རེ་བ་བོར་ར་མཛད་དེ་ནོག། ཨི་དུས་འཐུས་མི་གུན་ནི་ཁེ་ལོ་ཨིན་ཌི་ཡ་ཌིག་རིམ་མི་ནང་ལོགས་ཀ་ Winter Sports and Youth Festival ཟངས་དཀར་རི་ནང་ང་གྲ་སྒྲིག་དང་པོ་རང་ཅོ་ཅེས་པའི་ཀ་ཐད་པོ་མངོན་ཅིག་ཨིན་ཅིག། ཨི་བོ་ལ་དྭགས་སི་MP དང་གཙོ་གཞུང་ངི་རྩལ་ལང་སི་བློན་པོའི་འབད་བརྩོན་ནི་ཀ་ཆ་ཐུབ་སྟེ་ནོག་མོལ་ཏོག། ཨི་དུས་སྤྱི་འཐུས་གུན་ནི་རང་རང་ས་གནས་དང་འབྲེལ་ཏེ་ལས་སི་སྲུལ་ཅེས་དང་ཚེ་ཕིད་དི་ལས་སྣེ་དོན་རྩེ་ཀ་དང་ཨའིས་ཧོ་ཀི་ཀོ་ཆིང་གུན་ནི་ཐོག་འང་གསུང་གྲོས་མཛད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན་ཀ་ས་ཏ་འགྲེལ་བརྗོད་ས་ན་མཛད།